ဗုဒ္ဓံ သရဏံ ဂစ္ဆာမိ၊ ဓမ္မံ သရဏံ ဂစ္ဆာမိ၊ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ၊ ဒုတိယံပိ ဓမ္မံ သရဏံ ဂစ္ဆာမိ၊ ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ၊ တတိယံပိ ဓမ္မံ သရဏံ ဂစ္ဆာမိ၊ တတိယံပိ သံဃံ သရဏံ ဂစ္ဆာမိ။ တိသရဏဂမနံ ပရိပုဏ္ဏာ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ ဣဒံ မေ ဒါနံ၊ ဣဒံ မေ သီလံ၊ နိဗ္ဗာနဿ ပစ္စယော ဟောတု။ တိသရဏေန သဟ ပဉ္စသီလံ ဓမ္မံ သာဓုကံ ကत्वा အပ္ပမာဒေန သမ္ပာဒေထ။ ခွဲးဗာႏဗွေႏစင်ꩻနိတ်သက်နေ၊ ခွဲးဗာႏတောင်းညာလဲ့ကနေ။ ဗွေႏစင်ꩻနဝ်ꩻ လွဉ်ဒျာႏ 3 နီꩻအတွက်တာႏ အဓိကနဝ်ꩻ ကထိန်ႏပွယ်ꩻအတွက်တာႏတဲ့။ နဝ်ꩻနဝ်ꩻ အဓိကမွေးတဝ်း ကထိန်ႏသင်္ကန်ꩻနဝ်ꩻတဲ့ ဗွေႏစင်ꩻအတွက်တာႏ မွေးတဝ်းက ကျောင်ꩻယိုကို လွေꩻသံဃာႏသီးအတွက်တာႏဒျာႏ။ ဗွေႏစင်ꩻကလွဉ်ဒျာႏ အဝ်ႏ ထုဲင်ꩻခမ်းသွူက လွဉ်ဒျာႏယိုနဝ်ꩻ အဓိကနဝ်ꩻ ပိုးထမိုင်ကရိုꩻနဝ်ꩻ တကာႏတကာႏမသီးလဲ့တဲ့ ခွဲးဗာႏတဝ်း ဗွေႏစင်ꩻလဲ့တဲ့နဝ်ꩻ ဗွေႏစင်ꩻလဲ့ သမ်းမိဉ်ႏဒါလိကနဝ်ꩻ အဝ်ႏနဝ်ꩻတဖဲ့ꩻ ကျောင်ꩻသမ်းအဝ်ႏရီးလဲဉ်း ပညာႏသမ်းအဲဉ်ႏတဝ်း ပိုးနဝ်ꩻမꩻ ကျော်လွေꩻဗာႏလွေꩻ ထိုမ်ႏဗာႏပညာႏ မနေ။ တကာႏတကာႏမသီးလဲ့ သမ်းလူႏလဲဉ်းကျောင်ꩻဖုံႏ ကျောင်ꩻယိုကိုနဝ်ꩻ တကာႏမသီး အလူႏဒါန အပါလဲဉ်း ချေချေအာအာ စွုမ်ႏဖြာꩻဖြာꩻ ဒါန ပငါပရာပါထွူလဲဉ်း။ ကျောင်ꩻတဲ့ ထွားဖေႏသား ထိန်ႏဖေႏသား မိဉ်ႏထိန်ႏဖေႏတဝ်းတဲ့ ကမသီးလဲ့ စေတနာကုဲင်ဒါ လူႏတဲ့ လူႏထွူလဲဉ်း နီသွဉ်းသီးထင်ႏဒျာႏ ဗွေႏစင်ꩻဓမ္မညာဏယို ပြုတ်လွေꩻဒျာႏ သာသနာႏ ပိုးတွမ်ႏနဝ်ꩻမꩻ နီသွဉ်းသီး လူႏဗာႏတန်ဗာႏလဲ့တဲ့ ယိုခါမꩻ နီဗွေႏမꩻ အုံတကျောင်ꩻအီႏ မဲ့ယူႏဒါႏပငါပရာ။ ဗွေႏစင်ꩻသီးလဲ့တဲ့ နဝ်ꩻ ကိစ္စဖုံႏလဲ့ အသေလဲ့တဲ့ လောလောဆယ် အသက်ပေႏပေႏခါ လောလောဆယ်နဝ်ꩻ ထိုမ်ႏခန်ပညာႏမွိုင်း အယူႏနေနဝ်ꩻ ထိုမ်ႏလွေꩻပညာႏ ကယွꩻကယွꩻတဲ့ အဝ်ႏကျောင်ꩻသွူ ထန်လွေꩻနဝ်ꩻ ယိုခါနဝ်ꩻ နွတ်ဝါလဲဉ်း ချိုဗာႏတဝ်းဝါ ကျောင်ꩻယိုကို ခမုဲင်ဝါလဲဉ်းနဝ်ꩻ နွတ်ဝါ မနေ။ နွတ်ဝါကိုယိုနဝ်ꩻ ကမသီး ထင်ႏကန်တောဝါ ချိုလဗွေနီဖုံႏ တင်ꩻကျွတ်ဖုံႏ နဝ်ꩻ ဖုံႏတအဲဉ်ႏတဝ်း။ ဒဲဉ်ဟားတဲ့ နီနေင်ႏ ဗွေႏစင်ꩻအုံဗာႏတဝ်းကျောင်ꩻကို လွေꩻ ဝင်ꩻပန်းတဲ့ လွေꩻဟောဖေႏဒျာႏတဲ့ တဲ့စွဉ်ႏမငါယိုနဝ်ꩻတဲ့ ဗော့ပွယ်ꩻတန်ဖုံႏ မုဲင်ဖုံႏတဲ့ လွေꩻမလာ ဗော့ရိုꩻတင်ꩻကျွတ်ဖုံႏ ဒဲဉ်ဟားတွင်ꩻဖုံႏနဝ်ꩻ အလိုꩻအုံကျောင်ꩻမလာ ယူႏချင်ႏနေနဝ်ꩻ တထိုမ်ႏချာထိုမ်ႏငါပညာႏတဲ့ ယိုခါနဝ်ꩻ လꩻလွဉ်လဲဉ်းသွူ 7 နေင်ႏကို အဝ်ႏကျောင်ꩻသွူနဝ်ꩻ မိဉ်ႏလꩻပညာႏ အဝ်ႏကျောင်ꩻသွူနဝ်ꩻ ထန်လွေꩻတဲ့ လꩻလဲဉ်း 7 နေင်ႏ။ ပညာႏသမ်းလိုမ်းတဒွိုန်း ဝွေꩻနဝ်ꩻ အဝ်ႏပဉ် 30000 ကအီႏနယ်။ အဝ်ႏသွူ 30000တဲ့ ပထမတရန်းတဲ့ ထွူလဲဉ်း ဒုတိယတရန်းတဲ့ ထွူလဲဉ်း ဒုတိယတရန်းယိုနဝ်ꩻ ထွူ 1 နေင်ႏ လꩻဘွဲ့ 1 နေင်ႏနဝ်ꩻ။ လွေꩻလွဉ်ပါ ဗွေႏစင်ꩻနယ် ထုဲင်ꩻခမ်း ထွူပါဘွဲ့နဝ်ꩻနယ်။ နဝ်ꩻနဝ်ꩻ ကမသီးတ ခြုဲင်းနယ်ဖေႏ သမဲင်ꩻချေချေဒျာႏ တရာꩻတဲ့ မွေးတဝ်းနေနေတာနော်။ ထိုမ်ႏချာထိုမ်ႏငါတဲ့ ဒုတိယတရန်း သမ်းထွူလဲဉ်း။ တတိယတရန်းယိုနဝ်ꩻ သမ်းအထိုသွတ်ꩻ သမ်းကျိုꩻစာꩻလွဉ်တဲ့ အထိုသွတ်ꩻယိုတရန်းနဝ်ꩻ ဖေႏနေးကထွူယိုနဝ်ꩻ ဆုဲင်ꩻမဲ့ခွေ နောင်တလꩻဗာႏတဝ်းနဝ်ꩻသွူ။ 7 နေင်ႏနဝ်ꩻ လေင်ထွူလဲဉ်း အွဉ်ႏကုဲင် 2 နေင်ႏတာႏယိုနဝ်ꩻ မိဉ်ႏကျိုꩻစာꩻနဝ်ꩻ ထွူလို့လဲဉ်း။ တက္ကသိုလ်ကထင်ႏဒျာႏ ပညာႏရေꩻအရန်းဖုံႏနဝ်ꩻ ထွူလဲဉ်း။ တက္ကသိုလ်လိတ်နဝ်ꩻသွူ။ ဗွေႏဗွန်ကျောင်ꩻလိတ် မွေးတဝ်းတက္ကသိုလ် အင်္ဂလိပ်ဖုံႏ ဘာသာအမျိုးပေါင်းစုံနဝ်ꩻ တသွဉ်နေအင်္ဂလိပ်တဲ့ ဟန်ႏနေင်ႏနဝ်ꩻ ထွူလဲဉ်းသွူ MA တဲ့ တဲစွဉ်ႏနေင်ႏ 5 နေင်ႏ 4 မဲ့ အီႏမာꩻလွေꩻယင်း ဒေါက်တာတဲ့။ ဝွေꩻနဝ်ꩻ ဒေါက်တာကရိုꩻနဝ်ꩻ အင်္ဂလိပ်နဝ်ꩻတဲ့ ဟဲ့ PhD တဲ့ မိဉ်ႏဒေါ့ꩻဗာႏမန်းနဝ်ꩻတဲ့ အထိုသွတ်ꩻအရန်းနဝ်ꩻသွူ။ မတ်ခါဗာႏခွန်နဝ်ꩻနဝ်ꩻ တက္ကသိုလ်ကို ကသွဉ်ဒျာႏ အထိုသွတ်ꩻအရန်း။ နဝ်ꩻနဝ်ꩻ သမ်းတဲ့ ဗွေႏစင်ꩻလွေꩻသွဉ်ဒျာႏ အင်္ဂလန်ခမ်းသွူ။ လွေꩻသွဉ်ဗာႏမူကို အင်္ဂလန်ခမ်းတဲ့ လွေꩻနဝ်ꩻကိုတဲ့ ယိုတဝ်းနယ်နယ် ပေါဗာႏအခိန်ႏဖုံႏ ဗီဇာတဲ့ လꩻတယိုတဝ်း။ လွေꩻသွူနဝ်ꩻကိုနဝ်ꩻ သမ်းလွေꩻသဲင်နဝ်ꩻတဲ့ သမ်းလို့ꩻဒျာႏ သိန်း 30 နော်။ လွေꩻထာꩻနဝ်ꩻ လို့ꩻဒျာႏ သိန်း 30 သမ်းလွေꩻသဲင် ချင်ချင်လွေꩻချာလွေꩻငါ တဗွိုန်တဒွုမ်ထုဲင်ꩻတဲ့ 2 နေင်ႏအတွက်တာႏယိုနဝ်ꩻ အီႏထိုမ်ႏဗာႏဒွုမ်က ရဟန်ꩻတပါꩻ ဖေႏနေးကဟော်ꩻဒါႏတရာꩻ ဟော်ꩻဒါႏပုဂ္ဂိုလ်ဖုံႏတဲ့ ထိန်ꩻဖေႏပါကျောင်ꩻ။ နဝ်ꩻနဝ်ꩻ ပွိုးတမုဲင်လွေꩻသွဉ်ဗာႏ ခမ်းညာတန်အီႏ နဝ်ꩻနဝ်ꩻတဲ့ သမ်းအလိုႏရီ ခွေတဖြာꩻနဝ်ꩻ မိဉ်ႏကျိုꩻစာꩻတဲ့ နီကနီ တကာႏတကာႏမသီး ပိုမူႏဖုံႏ ကမိဉ်ႏသွဉ်ဒါႏ အင်္ဂလိပ်အရန်းထိုဖုံႏ မꩻ ယိုခါနဝ်ꩻ လိုꩻယဟန်ႏဖုံႏနဝ်ꩻ မိဉ်ႏသွဉ်ဒျာႏ ပညာႏ ရွဉ်သမ်းအဝ်ႏတဝ်း။ နဝ်ꩻမꩻ ဗွေႏစင်ꩻယိုနဝ်ꩻ လွေꩻသွဉ်ဗာႏ အရန်းထိုယို 2 နေင်ႏအတွက်တာႏယိုနဝ်ꩻ ရွဉ်နဝ်ꩻ လို့ꩻဒျာႏ သိန်းပေါင်း 1000 လွိုနော်။ တလောလောဆယ်နဝ်ꩻ 500 အတွက်တာႏနဝ်ꩻ တကာႏအဝ်ႏလဲဉ်းနဝ်ꩻသွူ။ အယုမ်အံႏဒျာႏမဲ့ ထွာလွေꩻဒျာႏ နေင်ႏ 4 တဲစွဉ်ႏ နေင်ႏ 4 မဲ့ အီႏလွေꩻသွူ အင်္ဂလန်ခမ်းနဝ်ꩻသွူ။ ကျိုꩻစာꩻတွင်ꩻနော်။ နဝ်ꩻ အရန်းမိဉ်ႏထွူလဲဉ်းနဝ်ꩻ ကျောင်ꩻယိုကိုနဝ်ꩻ ဗွေႏစင်ꩻသဲင်ꩻလွဉ်မဲ့ မာꩻထမုဲင်ကရိုꩻနဝ်ꩻ အီႏမာꩻလွေꩻချင် တက္ကသိုလ် အစစနဝ်ꩻတဲ့ ယိုနဝ်ꩻ ဓမ္မသန္တိတရာꩻတွိုက် ဆုဲင်ꩻနဝ်ꩻ အီႏမာꩻလွေꩻချင် ဗုဒ္ဓတက္ကသိုလ်တဲ့ ထမုဲင်နဝ်ꩻ တက္ကသိုလ်ကရိုꩻနဝ်ꩻ ကျောင်ꩻပေႏပေႏပါပါ မာꩻနေနဝ်ꩻ တလꩻတဒွုမ် ကျောင်ꩻတဲ့ တန်ဗွိုင်း လိုꩻအဖြာꩻ ကျောင်ꩻသားပေႏဖုံႏ ခမ်းပေါင်းစုံ အင်္ဂလိပ်တဲ့ အလွဉ်ဒါႏ ဗုဒ္ဓဘာသာပညာႏ ကမိဉ်ႏသွဉ်ဒါႏ ခမ်းဖါပေါင်းစုံ ဗီယက်နမ်ဖုံႏ ကမ္ဘောဒီးယားဖုံႏ ထုဲင်ꩻဖုံႏ အလွဉ်ဒါႏ နဝ်ꩻကိုတဲ့ ဗွေႏစင်ꩻ ကမိဉ်ႏဗွောင်ဒျာႏ ပညာႏယိုနဝ်ꩻ ပွေးဆန်ထူႏတဝ်း တဘီဘီနဝ်ꩻ။ ယိုခါနဝ်ꩻ ဗွေႏစင်ꩻသီး ကသွဉ်ဒျာႏ ဗုဒ္ဓတက္ကသိုလ်နဝ်ꩻ ထုဲင်ꩻခမ်းကိုနဝ်ꩻ တနေင်ႏ တနေင်ႏနဝ်ꩻ လို့ꩻဒျာႏ သိန်းပေါင်း 70 ခမုဲင်နဝ်ꩻ နဝ်ꩻ သိန်းပေါင်း 70 အတွက်တာႏယိုနဝ်ꩻတဲ့ သမ်းလဲႏထိုမ်ႏ လဲႏဟော်ꩻဗာႏတရာꩻဖုံႏတဲ့ ကလꩻလွဉ်ဒျာႏ ရွဉ်ယိုနဝ်ꩻ အသွဉ်လွေꩻလိတ်နဝ်ꩻ တဲ့အကျိုꩻစာꩻတွင်ꩻတဲ့ မိဉ်ႏထွူဗာႏလို့လဲဉ်းနဝ်ꩻ ထွာထမုဲင်ကရိုꩻနဝ်ꩻ ဗွေႏစင်ꩻသဲင်ꩻလွဉ်လဲဉ်း ယိုကိုနဝ်ꩻတဲ့ နီသွဉ်းသီး ရပ်ရာႏဒုံကိုယို လောကီပညာႏရေꩻတဲ့ ဗွေႏစင်ꩻသီး ဖေႏနင်ꩻလဲဉ်း၊ လောကုတ္တရာပညာႏရေꩻတဲ့ ဖေႏနင်ꩻလဲဉ်း။ နဝ်ꩻတဲ့ အယူႏနဝ်ꩻတဲ့ ခွေနဝ်ꩻတဲ့ ဗွေႏခွေထွာသွူ ဆရာႏတဖြာꩻနဝ်ꩻတဲ့ ပညာႏအတွက်တာႏယိုနဝ်ꩻ ခွေထူႏတဒွုမ် ရွဉ်တဘီဘီ အယူႏခါနဝ်ꩻ ခွေကဟော်ꩻတရာꩻဖုံႏ ကလꩻလွဉ်ဒျာႏယိုနဝ်ꩻ ခွေသွဉ်းနဝ်ꩻ ရွဉ်ထူႏတဝ်း။ ဆရာႏဟဲ့ꩻနွောင်ꩻတဝ်းတဲ့ သွဉ်ဖေႏဗာႏတဖြာꩻချင် မꩻ အဝ်ႏနဝ်ꩻကို တပယ်ဖုံႏ ထွာလွဉ်မဲ့ မဲ့တပယ်ဖုံႏနဝ်ꩻ သွဉ်လွေꩻဖေႏချင်နဝ်ꩻ စဖုံႏနဝ်ꩻတဲ့ အီႏတက္ကသိုလ်ကရိုꩻနဝ်ꩻ တန်တန် ယိုခါနဝ်ꩻ ဖြေꩻဟံႏကွက်နဝ်ꩻတဲ့ အလိုမ်းတဒွုမ်၊ တက္ကသိုလ်ဟံႏကွက်နဝ်ꩻ လိုမ်းတဒွုမ်တဲ့ အလိုႏဖြေꩻဗာႏဒွုမ်က နော်။ နဝ်ꩻနဝ်ꩻ ဗွေႏစင်ꩻကလွေꩻဗာႏ အဓိကယိုနဝ်ꩻ ကမသီး သေဖေႏဗာႏထမုဲင်ကရိုꩻနဝ်ꩻ ဗွေႏစင်ꩻလွေꩻထိုမ်ႏလဲဉ်းသွူ လို့ꩻစွဉ်ႏရွဉ်အာအာလဲ့တဲ့ လွေꩻထိုမ်ႏပညာႏနဝ်ꩻ အလင်မွေးတဝ်း။ နီပိုလီသီးအတွက်တာႏ အနာဂတ်ပိုလီသီးအတွက်တာႏ နိတ်သက်ခရာႏဟဝ်ငါ အချက် တဲစွဉ်ႏ ဟန်ႏနေင်ႏခမ်းသဲင်ယိုနဝ်ꩻ 3 လာဗွေဗွေ ဗွေႏစင်ꩻအီႏသွဉ်လွေꩻသွူ အင်္ဂလိပ်တွမ်ႏ ဖြဝ်ꩻတွမ်ႏ ပအိုဝ်ႏ တွမ်ႏ ဂေါ်ရခါး ဟဲ့ꩻဖြဝ်ꩻတဲ့ ဟဲ့ꩻဖြဝ်ꩻဆရာႏ ဆရာႏမူႏနယ် တရိုꩻတဝ်း။ ဖြဝ်ꩻလိုꩻပေႏအတွက်တာႏ သွဉ်ဖေႏလိတ်ဖြဝ်ꩻ၊ ပအိုဝ်ႏအတွက်တာႏလဲ့တဲ့ ဟဲ့ꩻဖေႏဆရာႏမူႏ ပအိုဝ်ႏဖုံႏတွော့ꩻ သွဉ်လွေꩻဖေႏလိတ်ပအိုဝ်ႏ။ ဂေါ်ရခါးအတွက်တာႏနဝ်ꩻတဲ့ ဗွေႏစင်ꩻနမ်းကိုတဲင်တဲ့ သွဉ်ဖေႏလꩻ လိုꩻလိုꩻယိုနဝ်ꩻ တခိန်ႏနဝ်ꩻတဲ့ ဟော်ꩻဖေႏအင်္ဂလိပ် သွဉ်ဖေႏလိတ်အင်္ဂလိပ် အရေꩻမတ်ခါနဝ်ꩻ စခမ်းသဲင်ခိန်ႏနဝ်ꩻသွူ။ ဟန်ႏနေင်ႏခမ်းသဲင်ယိုနဝ်ꩻ မဲ့သဲင်လွဉ်ချင် နဝ်ꩻနဝ်ꩻ ခြုဲင်းနယ်ခါ ရာဇဝင်ဒွိုင်ꩻဒွိုင်ꩻ ဗွေႏစင်ꩻ အီမာꩻထမုဲင်နဝ်ꩻ ဖေႏနေးကသေဗာႏနဝ်ꩻ။ နဝ်ꩻတဲ့ မွေးလဲ့ ခွေနဝ်ꩻတဲ့ အသေလဲဉ်းသွူ ကမာꩻသီးလဲ့တဲ့ ယိုခါ ဟန်ႏနီꩻ တင်ꩻကျွတ်လာမနီꩻနဝ်ꩻ တင်ꩻကျွတ်လာမမနေ၊ တင်ꩻကျွတ်လာမနီꩻကို ဓမ္မသန္တိကျောင်ꩻကို ထင်ႏလူႏဗာႏလဲဉ်း မာꩻဗာႏလဲဉ်း ဝေယျာဝစ္စ ကုသိုလ်ႏ ဒါန ကုသိုလ်ႏဖုံႏ သီလ ကုသိုလ်ႏဖုံႏ ယိုခါနဝ်ꩻ အီႏဟော်ꩻလွေꩻချင် ဒွိုင်ꩻဒွိုင်ꩻ ဖြောင်ꩻဖြောင်ꩻ ကထိင်ႏ အနုမောဒနာတရာꩻဖုံႏ ပိုထမုဲင်မ နီမာꩻဗာႏကထိင်ႏ နဝ်ꩻနဝ်ꩻ အလိုꩻသေ လိုꩻမာꩻဖိုးဗာႏလဲဉ်း ကထိင်ႏအာအာ ကထိင်ႏအကျောင်ꩻခရာႏနဝ်ꩻ သေဗာႏတဝ်းသားလဲ့ အဝ်ႏအာတန်။ မနေ၊ တောင်ႏခမ်းသော့ နံပါတ် 1 ယိုနဝ်ꩻ ကထိင်ႏဒါနယိုနဝ်ꩻ ထွာဒျာႏ သံဃာဒါန၊ ပုဂ္ဂလိကဒါန ထွာနွောင်ꩻတဝ်းတဲ့။ ပုဂ္ဂလိကဒါန ထွာနွောင်ꩻနေ။ အခိန်ႏခါ ဗောကထိင်ႏသင်္ဃန် မွေးတဝ်း ကထိင်ႏဒါန မွေးတဝ်းနဝ်ꩻတဲ့ အလင်ခိန်ႏနဝ်ꩻ ခွေသွဉ်းနဝ်ꩻ ကီညိုငါ ဗွေႏဗွန်ကျောင်ꩻထင်ꩻ ကျောင်ꩻနဝ်ꩻ ခွေသွဉ်းနဝ်ꩻ ကီညိုငါ ဗွေႏဗွန်နဝ်ꩻတပါꩻ ခွေသွဉ်းနဝ်ꩻ ကီညိုဒါ ဓမ္မကထိကနဝ်ꩻတပါꩻ ခွေသွဉ်းနဝ်ꩻ လူႏလွေꩻစွဉ်းဝွေꩻဗွေႏတပါꩻ နဝ်ꩻနဝ်ꩻ ထွာလဲ့ ပုဂ္ဂလိကဒါန။ ကထိင်ႏသင်္ကန်ꩻယိုနဝ်ꩻ ထွာကို သံဃဒါနလွုမ်ꩻတဲ့ သံဃိကဒါနတဲ့ ဟဲ့ꩻထမုဲင်နဝ်ꩻ။ သံဃိကကရိုꩻနဝ်ꩻ သံဃာအတွက်တာႏ ထမုဲင်နဝ်ꩻ။ ကထိင်ႏသင်္ကန်ꩻနဝ်ꩻ ပုဂ္ဂလိကဒါနအမျိုꩻ မွေးတဝ်း၊ သံဃိကဒါနဒျာႏတဲ့။ နဝ်ꩻနဝ်ꩻ သံဃိကဒါနနဝ်ꩻ အကျိုꩻတန်နယ် တန်တနယ်။ တန်တဲ့တန် အကျိုꩻလဲ့တဲ့ အဝ်ႏခမုဲင်နဝ်ꩻ ဒေါ့ꩻတလꩻတဒွိုန်း။ အကျိုꩻတန်အီႏအတွက်တာႏယိုနဝ်ꩻ အင်္ဂါနဝ်ꩻ အလူႏခံပုဂ္ဂိုလ်ဖဲ့ꩻနဝ်ꩻ အင်္ဂါသွံပါꩻဗွေဗာႏ။ ကလူႏလွေꩻဒျာႏ ပုဂ္ဂိုလ်ဖဲ့ꩻလဲ့တဲ့ အင်္ဂါသွံပါꩻဗွေဗာႏ။ အင်္ဂါသူပါꩻယို မိဉ်ႏဗွေသွူတွော့ꩻ ဒါနတဗာႏယို မိဉ်ႏမာꩻဗာႏလဲဉ်းယိုနဝ်ꩻတဲ့ အကျိုꩻနဝ်ꩻ လꩻခမုဲင်ကရိုꩻနဝ်ꩻ တမတ်ခံႏလမ်းလꩻတဝ်းတွော့ꩻ ဟဲ့ꩻအာနန္ဒတဲ့ ဟဲ့ꩻထမုဲင်နဝ်ꩻ။ လꩻတသိန်း နီသိန်း သွံသိန်း လꩻတဘဝ နီဘဝ သွံဘဝနေနဝ်ꩻ ဒေါ့ꩻလꩻတဒွုမ်တွော့ꩻ အကျိုꩻနဝ်ꩻ ဖေႏလွေꩻခမုဲင် ဒေါ့ꩻလꩻတဝ်းတဲင်တွော့ꩻ ဟဲ့ꩻအာနန္ဒတဲ့ ဟဲ့ꩻထမုဲင်နဝ်ꩻ။ မာꩻလွေꩻသွူ ဒါနကုသိုလ်ႏခိန်ႏယိုနဝ်ꩻ အင်္ဂါသူပါꩻယိုနဝ်ꩻ အရေꩻတန်နယ် တန်တနယ်။ ဒေါ့ꩻလွေꩻရီး ကလူႏလွေꩻဒျာႏ ပုဂ္ဂိုလ်ဖဲ့ꩻယိုနဝ်ꩻ အဝ်ႏဗာႏအင်္ဂါသွံပါꩻ၊ လူႏလွေꩻဒျာႏ ပုဂ္ဂိုလ်ဖဲ့ꩻယိုနဝ်ꩻ အဝ်ႏဗာႏအင်္ဂါသွံပါꩻကရိုꩻနဝ်ꩻ နံပါတ် 1 ကလူႏတဒွိုန်းအခိန်ႏခါလဲ့တဲ့ ပုဗ္ဗစေတနာကရိုꩻယိုနဝ်ꩻ သꩻနိပ်သက်မုꩻအဝ်ႏဗာႏတဲ့။ မူးရဝ်ꩻနီနဝ်ꩻတဲ့ ဓမ္မသန္တိကျောင်ꩻကို ကထိင်ႏပွယ်ꩻအဝ်ႏ ခွေလွေꩻလူႏစွဉ်းယို တလူႏတလူႏဗာႏတဒွိုန်းနဝ်ꩻနယ် ခွေလွေꩻလူႏစွဉ်းယို တနိပ်သက်ခါယိုနဝ်ꩻ ဟဲ့ꩻပုဗ္ဗစေတနာတဲ့ ဟဲ့ꩻထမုဲင်နဝ်ꩻ။ လူႏတလူႏဗာႏတဒွိုန်း နိပ်သက်ခါလဲဉ်းတဲ့ လꩻလဲဉ်းကုသိုလ်ႏတဲ့ လꩻနယ် လꩻတနယ်။ လꩻ။ ဒုတိယယိုနဝ်ꩻ ယိုခါတွင်ꩻနဝ်ꩻသွူနယ် ယိုခါနဝ်ꩻ ထင်ႏလွဉ်လဲဉ်းသွူ ဓမ္မသန္တိကျောင်ꩻကိုတွော့ꩻ လူႏလွေꩻဗာႏလဲဉ်း ဒါနအခိန်ႏခါယိုနဝ်ꩻ နေးတွမ်ႏပညာ ယွုမ်းအံႏဒျာႏ ကံတွမ်ႏကံအကျိုꩻ မာꩻအဟဝ်တဲ့ လꩻအဟဝ်ဒျာႏယို မနေ၊ နေမုဲင်ကော မာꩻအဟဝ်နဝ်ꩻ လꩻအဟဝ်ဒျာႏ ကရိုꩻဒျာႏ ယွုမ်းအံႏဒျာႏ ကံတွမ်ႏကံအကျိုꩻ။ နကိုလဲ့တဲ့ ခန္ဓာငတ်ꩻပါꩻအလောင်းယိုနဝ်ꩻ ဖေႏနေးက နီသွဉ်းသီးယိုနဝ်ꩻ နီဘဝယိုနဝ်ꩻ မဲတဝ်း ဒုက္ခသဘောဒျာႏ ထာꩻတမဲတဝ်း ထာꩻတပဲင်ႏတဝ်း အနတ္တသဘောဒျာႏ နေနဝ်ꩻ စဖုံႏနဝ်ꩻ သေလွေꩻသွူ လက္ခဏာရေꩻသွံပါꩻ မိဉ်ႏသေဗာႏတွော့ꩻ လူႏလွေꩻဒျာႏအခိန်ႏခါယို ပညာလက္ခဏာရေꩻသွံပါꩻ ဒင်ႏခါဒျာႏ ဉာဏ်လောင်းနဝ်ꩻသွူနယ် မနေ၊ နေးတွမ်ႏဉာဏ်ယိုနဝ်ꩻ သေလွေꩻဒျာႏ လက္ခဏာရေꩻသွံပါꩻ။ လက္ခဏာရေꩻခမုဲင်ပါꩻနဝ်ꩻ လူႏလွေꩻဒျာႏအခိန်ႏခါနဝ်ꩻသွူနယ် ကအီႏကပ်လွေꩻသွူအခိန်ႏခါယိုနဝ်ꩻတဲ့ အလူႏခံပုဂ္ဂိုလ်လဲ့တဲ့ မဲတဝ်း၊ နီသွဉ်းသီး ကလူႏလွေꩻဒျာႏ ပုဂ္ဂိုလ်လဲ့တဲ့ မဲတဝ်း၊ ကလူႏလွေꩻဒျာႏ ဒါနဥစ္စာယိုတဲ့ မဲတဝ်းနေနေ ကရိုꩻဒါႏ ပညာလဲ့ အနိစ္စ ဒုက္ခ အနတ္တ လက္ခဏာရေꩻသွံပါꩻယိုနဝ်ꩻ ဒင်ႏခါဒျာႏ ယောဂီသီး ဦးနှောက်ကို နေးတွမ်ႏပညာယိုနဝ်ꩻ မိဉ်ႏကပ်ဗာႏယိုနဝ်ꩻ ထွာစွဉ်း ပါရမီတဲ့ ထွာထမုဲင်နဝ်ꩻ။